ຢ້ານ ອຽງຂູດອອກນີ້ເດີນີ້ຫະ. ໂອ້ຍ ຊິຫາຂູດຫຍັງ ຕັດຖິ້ມແລ້ວເອື້ອຍອຽງ. ຕັດເອົາແຕ່ດອກມັນນີ້ແຫຼະພີ່ແວວ ນະຄັບ. ເມື່ອໜ້າຈະ ເນື້ອໜ້າຈະອະລ່ອຍໃຊ່ໄໝ? ນີ້ ແຊບ ຍຳກຶດໆ ຫັ້ນລະ. ເວລາເຮົາຍຳນີ້ ກຶດໆ ພາສາໄທ ເຂົາເອີ້ນວ່າອະລ່ອຍ. ເອີ ອະລ່ອຍ. ອັນນີ້ກໍແຊບ ພາສາລາວ ພາສາລາວເປົ່າ ເຂົ້າໃຈເລີຍນະ. ເວົ້າປາກບົກໆ ປາກບົກ ໆ ຍຳແລ້ວແບບມັນຊິແຊບນະພີ່ ກຶດໆ ເລີຍ ເປັນເຫັດກຶດໆ ມັນຊິອ່ອນ ມັນຊິຍຳກຶດ ໆ. ແລງນະ ຢູ່ທົ່ງນາ ມັນຊິຍຳຄືເຫັດເຂັມຫັ້ນລະ ແຕ່ວ່າມັນຫາກຊິອ່ອນ ມັນຫາກຊິແຊບກວ່າຫັ້ນ. ຄືເຫັດເຂັມ. ຍຳຫັ້ນດັງກຶດໆ ຄືເຫັດເຂັມຫັ້ນ ຫາກມັນຊິບໍ່ເປັນເສັ້ນຄືເຫັດເຂັມເດ້ ມັນຊິແຊບເດ້ເນາະ. ມັນຈະເປັນກີບໃຜກີບມັນ ເວລາເຮົາຊິແກງເຮົາກໍຜ່າກ່ອນ. ເຮົານີ້ເປັນຄົນ ຄັນວ່າເອົາເບິດດອກມັນຊິບໍ່ອີ່ມເນາະ ມັນຊິຍາດກັນກິນ. ເຮົາເປັນຄົນຜ່າ ໄວ້ພີ່ຈະໄປຫາທານດ້ວຍ ວ່າຊັ້ນ. ໂອເຄ ໂອເຄ ມາໂລດ ຢ້ານແຕ່ເຂົາດຸດ ມື້ອື່ນມາເດີ ວ່າຊັ້ນ ຄຸນບອກ ເພື່ອພີ່ແມວມາ ຢ້ານແຕ່ເຂົາດຸດອັນປ້າເຫັດໄປເບິດຫັ້ນແຫຼະ. ເອົາມື້ອື່ນໄດ້ມາ. ມື້ອື່ນໄດ້ມາບໍ່? ມາຮອດໄວໆ ເດີ. ມາຮອດໄວໆ ເດີ ວ່າຊັ້ນ ຄຸນວ່າ. ເຮົາປຸກ ເຮົາປຸກ. ອີ່ມ ອີ່ມແປ. ເອົາ ບໍ່ໄດ້ຕັດແບບນີ້ຈ້າ. ອີ່ມແປລົກດີໃຊ່ໄໝ? ອີ່ມແປລົກດີ ລົກດີ. ເອົາ ຂູດມາແລ້ວແມ່ຊິແລ້ວຈັກເທື່ອແນະ. ໂອ້ຍເນາະ ໃນຄວາມຄິດຮອດ ຂອບໃຈຫຼາຍໆ ເດີ. ແມ່ນພຽງມັນນີ້ກະມີບໍ່? ລ້າງມັນໄດ້ນີ້. ເອົາ ແລ້ວດອກມັນ ອີນີ້ລະຕີນມັນ ອັນ ເອື້ອຍ ເຈົ້າເອົາຂີ້ນີ້ ເອົາຂີ້ນີ້ມາຝັງໄວ້ໃນນີ້ນີ້ ໜຶ່ງເທື່ອມັນອອກນີ້. ເອົາ ໂອເຄ ແຊ່ໄວ້ ແລ້ວກໍໃສ່ນ້ຳໄປຝັງໄວ້ເນາະ ພີ່ແມວ. ໃນຄວາມຄິດຮອດ ສະບາຍດີ ຂອບຄຸນພີ່ແມວເດີ ຫົວໃຈພະລັງກົດໆ ມານະຄັບ. ຂອບຄຸນຄຸນອານະຄັບ. ຄົນລາວເຫລອ ຊັ້ນ. ແມ່ນແລ້ວ ຄົນລາວ. ງາມໆ ສວຍ ໆ ຄົນລາວເດີຈ້າ. ນ້ອງອຽງເປັນຄົນລາວຈ້ານະ ແລ້ວກໍ ຫຼືວ່າຄົນໄທຫວາ? ຄົນລາວ ຄົນລາວ. ບໍ່ມີ ຄົນລາວ ບໍ່ມີເງິນກໍເຮົາກໍໄປຫາກິນແບບນີ້ແຫຼະເນາະ. ແມ່ຂໍປາດ ຫາກິນຕາມທຳມະຊາດ ມີໜໍ່ໄມ້ແດ່ນີ້ ໜໍ່ໄມ້ກໍຫາກິນແບບທຳມະຊາດແຮງເດ້. ເຮົາບໍ່ໄດ້ນັ້ນ ແຕ່ເຮົາບໍ່ໄດ້ຊື້ນະ ແນວກິນສ່ວນຫຼາຍເນາະເອື້ອຍ. ຄັນຢາກກິນກໍໄດ້ຊື້ແຕ່ຊີ້ນ. ຄັນແມ່ນຢາກກິນນັ້ນໄດ້ຊື້ກິນແຕ່ຊີ້ນ ຊີ້ນໝູເປັນຫຍັງນີ້ລະ ເປັນຊີ້ນໝູ. ແອນນາ ສະບາຍດີເດີ ຄຸນແອນນາເດີ ສະບາຍດີເນາະ ສະບາຍດີນະ ສະບາຍດີ ສະຫວັດດີຈ້າ. ດີໃຈຄືກັນພີ່ນ້ອງເອີຍ ໄປຫາໄດ້ເຫັດກໍດີ ດີໃຈ ດີໃຈ ເພາະວ່າໄປເທື່ອໃດກໍບໍ່ເຄີຍໄດ້. ດອກໃຫຍ່ປານນີ້ຕິ? ເອີ ບໍ່ເຄີຍໄດ້ດອກໃຫຍ່ປານນີ້ ສ່ວນຫຼາຍກໍບໍ່ທັນຂະເຈົ້າ ຂະເຈົ້າໄປເອົາກ່ອນເນາະ ຂະເຈົ້າໄປການກາງຄືນ. ໄປໄຕ່ໂຄມໄປເຍືອງໂລດໄດ໋ພີ່ແມວ. ຄຸນແອນ ຄົນລາວ ບໍ່ວ່າຈະພິມໄທ ນຶກວ່າຄົນໄທ. ເອີຍ ພິມໄທກໍໄດ້ ເປັນຫຍັງນ້ອງແອນຍັງພິມໄທເນາະ? ເພາະວ່າຄັນພິມພາສາລາວ ບາງເທື່ອຄົນໄທເພິ່ນອ່ານບໍ່ໄດ້ເດ້ນະ. ເອົາຄັກໆ ເດີ ມັນຊິແຫຍະ. ແລ້ວກໍດີໃຈສຸດ ດີໃຈ ດີໃຈດ້ວຍນະພີ່ ວ່າຊັ້ນ. ດີໃຈດ້ວຍນະພີ່ ວ່າເອື້ອຍ. ຈ້າ ດີໃຈຄືກັນ. ຂອບຄຸນຄ່ະ. ຂອບຄຸນຫຼາຍໆ. ອັນນີ້ພີ່ສາວນ້ອງອຽງເດ້ຜູ້ນີ້. ພີ່ສາວຫຍັງ? ເອື້ອຍ ພີ່ສາວຄຳພອງ. ພີ່ສາວຄຳພອງ ພີ່ສາວຄຳພານ. ເອີ ຄຳພານ ບອກຄຳພອນ ທີ່ຄົນຈະຢຸດນ້ຳຕາ. ລອງດັງນີ້ນະຄັບ. ຄຸນໂບ ສະຫວັດດີຄ່ະ ຄຸນໂບນະຄະ ສະບາຍດີ. ຕີນຂູດຄືຕີນເຫັດປວກນີ້. ແມ່ນ ຕັດເອົາຄືເອົາເຫັດປວກ. ໂອ້ ມັນຊິແຫຍະເນາະ. ຕັດອອກ ແຊ່ນ້ຳເກືອກ່ອນເດີ. ໄປເອົານີ້ເກືອ. ແຊ່ແລ້ວ ໃສ່ແລ້ວ ໃສ່ເລີຍ. ເອີ ໃຫ້ຂີ້ດິນອອກ. ເອັມຊື່ນ້ອງອຽງວ່າຊັ້ນ ເອັມຊື່ນ້ອງອຽງວ່າຊັ້ນ ສະບາຍດີນະຄັບ ຫຼື ຫວັດດີຄັບພີ່ສາວ ສະບາຍດີຈ້ານະຄັບ. ຄຸນເອເນາະ ຄຸນເອກໍຍັງມາຈອບຢູ່ເນາະ. ຄຸນເອ ສະຫວັດດີຈາກພີ່ສາວແມວເດີ ໄດ້ເຫັດດອກເບິກເຍີະໆ ນະພີ່ ມື້ນີ້ເອົາເຫັດມາແກງ ເອົາເຫັດມາສູ່ແກງ.